ଆଜ୍ଞା ନମସ୍କାର। ଆମର୍ ଅଞ୍ଚଳର ଜଣେ କୁନି ପ୍ରତିଭା, ଆସୁନ୍ ତାକର୍ ପ୍ରତିଭାକେ ଆମେ ଜାନମା। ଗୁଟେ ସୁନ୍ଦର ଗାୟକ ସେ, ଆଉ ତାକର୍ ତୁଣ୍ଡରୁ ଆମେ କିଛି ଗୀତ ଶୁନମା। ଆଉ ସେ ତାକର୍ ନାଁ ଆର୍ ଗାଁ, କେନ୍ ଗାଁରୁ ଯେ ନିଜେ କହେବେ। ସମସ୍ତଙ୍କୁ ସୀତାରାମ। ମୁଇଁ ଦେବଯାନୀ ସାହୁ, ପାରାୟଣ ଗାୟିକା। ମୋର୍ ଗାଁ ହଉଛେ ସିଲାଟି, ବ୍ଲକ ବିନକା, ଜିଲ୍ଲା ସୁବର୍ଣ୍ଣପୁର। ଠିକ୍ ଅଛି, ତମେ ପାରାୟଣ ବି ଗାଏସ? ହଁ। ବେଲେ ଠିକ୍ ଅଛେ, ଆମେ ପହେଲା ଗୁଟେ ପାରାୟଣ ଗୀତ୍ଟେ ଗାଇକରି ଶୁନୁନ୍, ସେତ ଆମେ ପ୍ରୋଗ୍ରାମ ଆରମ୍ଭ କର୍ମା। ହଁ। ସିନ୍ଧୁ ବାଣୀ ଶୁଣି ମୈନାକ ପର୍ବତ ଉଠିଲା ଅତି ତୁରିତେ। ତନୁ ପୁଲକଇ ଯୋଡ଼ି କର ଦୁଇ, ତନୁ ପୁଲକଇ ଯୋଡ଼ି କର ଦୁଇ, ପ୍ରଣମିଲା ବାୟୁ ସୁତେ। ଶ୍ରୀରାମ ପ୍ରଣମିଲା ବାୟୁ ସୁତେ। ହନୁମନ୍ତ ତାକୁ ପରଶି ଶୋକରେ ପ୍ରଣମି କହଇ ବାଣୀ। ରାମ କାର୍ଯ୍ୟ ସିଦ୍ଧ ନ ହେବା ପର୍ଯ୍ୟନ୍ତ, ରାମ କାର୍ଯ୍ୟ ସିଦ୍ଧ ନ ହେବା ପର୍ଯ୍ୟନ୍ତ ବିଶ୍ରାମ ମୋ କାହିଁ ପୁଣି। ଶ୍ରୀରାମ ବିଶ୍ରାମ ମୋ କାହିଁ ପୁଣି। ବହୁତ ସୁନ୍ଦର, ବଢ଼ିଆ ଗାଉଛ। ପାରାୟଣ ତ ଭଲ୍ ଲାଗୁଥିବା, ମତେ ଲାଗୁଛେ ତମ ପ୍ରୋଗ୍ରାମ ବି। ଆଉ ପାରାୟଣ ଆର୍ କାଣା ଗୀତ୍ ଗାଏସ ତମେ? ଭଜନ ବି ଗୀତ୍ ଗାଏସ? ହଁ। ପାରାୟଣ ତ ବହୁତ ଭଜନ ମାନେ ଗୀତ୍ ଗାଉଥିବ। ହଁ। ବେଲେ ତୁମର ଗୁରୁ କାହାକୁ କରିଛ? ହଁ, ଗୋପୀନାଥ ବାରିକ। ସେ କେନ୍ ଗାଁ? ଆମ ଗାଁର। ଗାଁର ସେମାନେ। ଗୁରୁ କରିଛ ତମେ? ହଁ। ଆଉ ଘର ବି ସପୋର୍ଟ ଅଛି? ହଁ। ପ୍ରୋଗ୍ରାମ ପତ୍ର ବି ବାହାରକେ ଯାଉଛ ତମେ? ହଁ। କେତେଟା ପ୍ରୋଗ୍ରାମ ପାଖାପାଖି ଯିବନ? ହାରାହାରି ଅତି କମରେ। ଏନ୍ତା 10ଟା କି 15, ଏନ୍ତା ଗୁଟେ ଅନୁମାନ। 20ଟା ଆଡ଼େ ହେବା। ହେବା ନ? ଯାହା ହଉ, ବହୁତ ବହୁତ ଧନ୍ୟବାଦ। ଆରୁ ଠିକ୍ ଅଛେ, ଆଉ ଗୁଟେ ଗୀତ ଆମେ ଶୁନାମା ତମକୁ ଯେନ୍ଟା ଭଲ୍ ଲାଗ୍ସି, ସମ୍ବଲପୁରୀ। ଆମେ ହଉଛେ ସମ୍ବଲପୁରୀ ମାଟିର, ବୁଝିପାରିଲେ କି ନାଇଁ? ମା ସମଲେଇ ମାଟିର ଛୁଆ। ଆମର୍ ଭାଷା, ଆମର୍ ସଂସ୍କୃତି ଯଦି ନାଇଁ ଗାଏଲା, ଯଦି ଆମେ ସାହିତ୍ୟିକ ବା ଓଡ଼ିଆ ଭଜନ ଗାଏଲା ବୋଇଲେ କିଏ ଶୁନବା? ଆମର ତ ଆମେ ପଶ୍ଚିମ ଓଡ଼ିଶାର ଲୋକ୍। ଆମେ ସମ୍ବଲପୁରୀ ଗୁଟେ ଗୀତଟେ ଶୁଣୁ ଯେ ଭଲ୍ ଲାଗ୍ବା। ଆମର୍ ଅଞ୍ଚଳର ଗୁଟେ ଭଲ୍ ମିଠା ଗୀତଟେ କେନ୍ଟା ଗୁଟେ ଶୁଣୁ ଦର୍ଶକ। ଆହା ଭଜ ଭଜ ରାମ ରାମ ରେ ମାନସ, ଜପ ଜପ ଶ୍ୟାମ ଶ୍ୟାମ। ଆହା ଭଜ ଭଜ ରାମ ରାମ ରେ ମାନସ, ଜପ ଜପ ଶ୍ୟାମ ଶ୍ୟାମ। ଇଠାନେ ରହିଛେ ଗୋ ଗଙ୍ଗା ଗୋଦାବରୀ, ଇଠାନେ ରହିଛେ ଗୋ ଗଙ୍ଗା ଗୋଦାବରୀ। ଇନେ ରହିଅଛେ ଚାରି ଧାମ ଠିକ୍ ଜାନିଥା, ଇନେ ରହିଅଛେ ଚାରି ଧାମ ଠିକ୍ ଜାନିଥା। আগর কথা কেতে গো, আগর কথা কেতে গো, আগর কথা কেতে। আগর কথা কেতে গো, আগর কথা কেতে গো, আগর কথা কেতে। আগর কথা কেহেতু କରୁଥା ଠିକ୍ ଜାନିଥା। আগর কথা କେହେତୁ କରୁଥା ଠିକ୍ ଜାନିଥା। ଆହା ଇନ ବୃନ୍ଦାବନ, ଇନ କୁଞ୍ଜବନ, ଇନେ ଅଛେ ମଧୁବନ। ଆହା ଇନ କୁଞ୍ଜବନ, ଇନ ବୃନ୍ଦାବନ, ଇନେ ଅଛେ ମଧୁବନ। ହରି ନାମ ରସର ଅମୃତ ପିଉଥା, ହରି ନାମ ରସର ଅମୃତ ପିଉଥା। ଆପେ ଯିବୁ ବୈକୁଣ୍ଠ ଭୁବନ ଶୁନ ଶୁନୁଥା, ଆପେ ଯିବୁ ବୈକୁଣ୍ଠ ଭୁବନ ଶୁନ ଶୁନୁଥା। ବହୁତ ସୁନ୍ଦର, ବହୁତ ସୁନ୍ଦର। ଆଉ ବଢ଼ିଆ, ବହୁତ ବଢ଼ିଆ ଗାଉଛ ବି। କେତେ ପଢୁଛ ତମେ? ମୁଇଁ ଏବର୍ଷ ମେଟ୍ରିକ ପଢୁଛେଁ। ମେଟ୍ରିକ ପଢୁଛ? ମେଟ୍ରିକ ଏକ୍ଜାମଟା ବି ଅଛେ ପାଖାପାଖି ନା? ହଁ। ପଢ଼ାପଢ଼ି ବି ଚାଲିଛେ? ହଁ। ଠିକ୍ ଅଛେ, ଆଉ ଘରର ସପୋର୍ଟ କେନ୍ତା ଅଛେ ତୁମର? ଘରେ ସମସ୍ତେ ବହୁତ ସପୋର୍ଟ କରସନ୍। ବାପା ମା? ହଁ। ବାପା ମା କେନ୍ତା ଗୀତ ଫିତ ଗାଏସନ୍, କାଁ ଶିଖାଶୁଖି କରସନ୍? ନାଇଁ, ଘରେ ତ ଆମର ଏନ୍ତା ଗୀତ କେହି ନାଇଁ ଗନ୍। ବାକି ସପୋର୍ଟ ସମସ୍ତେ କରସନ୍। ପାଖ ଆଖରେ ଆମର କିଏ ଏନ୍ତା କଳାକାର ଅଛନ୍, ଜାନିଛ ତାକର୍ ନାଁ? ଆମର୍ ପାଖ ଆଖର୍? ହଁ, ଆମର୍ ଗାଁର ପାଖ। ହଁ, ଗାଁ ପାଖର୍ କେନ୍ କଲାକାର୍? ଏନ୍ତା ଯାହା ତୁମକୁ ଭଲ୍ ଲାଗ୍ସି ତାର୍ ଗୀତ୍? ଗାଁ ପାଖେ ତ ହେନ୍ତା ନାଇନ, ବାକି ମୁଇଁ ଯେନ୍ ଗୁରୁଙ୍କନୁ ଶିଖୁଥିଲି, ତାଙ୍କରଟା ଭଲ୍ ଲାଗ୍ସି। ତାଙ୍କରଟା ଭଲ୍ ଲାଗ୍ସି। ଠିକ୍ ଅଛି, ପାରାୟଣ ବି ତମେ ପ୍ରୋଗ୍ରାମ୍ ମାନେ କରୁଛେ, ପାରାୟଣ ମାନେ। ଭଗବାନଙ୍କର ଆମର୍ ରାମଚରିତ ପାରାୟଣ କେନ୍ଟା ଗୁଆ ହେସି କି ତମର୍? ଆମର୍ ସୁନ୍ଦରାକାଣ୍ଡ। ସୁନ୍ଦରାକାଣ୍ଡ ଗୁଆ ହେସି ପାରାୟଣରେ। ଠିକ୍ ଅଛି, ଆମେ ଆର୍ ଗୁଟେ ଗୀତଟେ ଶୁନୁ, ଭଲ୍ ଗୀତଟେ, କେନ୍ତା ତୁମକୁ ପସନ୍ଦ ଗୁଟେ ଗୀତଟେ ଶୁନ ଦର୍ଶକ। ନନ୍ଦରାନୀ ଗୋ ନନ୍ଦରାନୀ, ନନ୍ଦରାନୀ ଗୋ ନନ୍ଦରାନୀ, ଶୁନ ଆଗୋ ନନ୍ଦରାନୀ, ଆମର୍ ଦଇନି ଯାହା କଲା ବେନୁ ପାନି। ଶୁନ ଆଗୋ ନନ୍ଦରାନୀ, ଆମର୍ ଦଇନି ଯାହା କଲା ବେନୁ ପାନି। ବାଟ ଜୁଗିଥିଲା ମଠା ଫଟେଇ ଦେଲା, ବାଟ ଜୁଗିଥିଲା ମଠା ଫଟେଇ ଦେଲା, ଯାହା କଲା ତୁମର୍ ସେ ନୀଲମଣି। ଶୁନ ଆଗୋ ନନ୍ଦରାନୀ। କଲା କାହ୍ନୁ ଆମର୍ ଜୀବର ଧନ, ଗଲା ରତନ ରଙ୍କ ରତନ ହୋ। କଲା କାହ୍ନୁ ଆମର୍ ଜୀବର ଧନ, ଗଲା ରତନ ରଙ୍କ ରତନ ହୋ। ଲୀଳାମୟ ସେ ତ କରୁଅଛେ ଲୀଳା, ଲୀଳାମୟ ସେ ତ କରୁଅଛେ ଲୀଳା, ପାଗଳି ହେଲୁନ ଗୋପର ଗଉଡ଼ି, ନନ୍ଦରାନୀ, ନନ୍ଦରାନୀ। ବହୁତ ସୁନ୍ଦର, ବହୁତ ମିଠା ଭଏସ୍। ଆଗକେ ତୁମେ ଭଗବାନକୁ ପ୍ରାର୍ଥନା କରୁଛେଁ, ତୁମେ ବହୁତ ଆଗକେ ଉନ୍ନତି କର। ଆଉ ଆମର ଭାଷା ସଂସ୍କୃତି, ଆମର ଅଞ୍ଚଳ ଲାଗି ଗୌରବ ଅର୍ଜନ କର, ଇଟା ଆମର କାମନା, ଭଗବାନକୁ ଆମର ନିବେଦନ ହେ। ଆଉ ତୁମେ ସଙ୍ଗୀତକେ ସମ୍ମାନ କେନ୍ତା, ମାନେ ସଙ୍ଗୀତରେ ତୁମେ ଆଗକେ ଯେନ୍ ଯାଉଛ ଫିଲ୍ଡକେ, ତୁମେ ପାରାୟଣ ଗୀତ ଗାଇ ଯାଉଛ, ଲୋକଙ୍କର ସପୋର୍ଟ କେନ୍ତା ଅଛି? ଲୋକେ କେନ୍ତା ତୁମକୁ ସମ୍ମାନ ଦେଖାଉଛନ୍ ଆଗକେ? ଭଲ୍ ଲାଗ୍ସି ତାର୍ ସମ୍ମାନ ଦେଖାବାରେ, ଯେନ୍ ଯାଉଛ ଗାଁ ଗାଁ, ମାନେ କେନ୍ତା ତାକର୍ ସପୋର୍ଟ ଅଛି? ସେମାନଙ୍କର ଖୁସି ଦେଖିଲେ ତ ବହୁତ ଖୁସି ଲାଗ୍ସି। ଯେହେତୁ ତୁମେ ଗୁଟେ ଛୋଟ୍ ଅଛ, ମାନେ କାଁ ଭାବସନ୍ ଯେ ମାନେ ଛୋଟ୍ ଅଛନ୍, ଦେଖିକରି ଯେନ୍ ପରଫରମାନ୍ସ, କାଁ ଫିଲିଙ୍ଗସ୍ ତମର ଅନୁମାନ ଲାଗ୍ସି? ମତେ ଯାହା ଲାଗ୍ସି, ସମସ୍ତେ ବହୁତ ଖୁସି ହେସନ୍, ତାକର୍ ଖୁସି ଦେଖିଲେ ମତେ ବି ବହୁତ ଖୁସି ଲାଗ୍ସି। ମାନେ ଡର୍ ଡୁରା ନାଇଁ ଲାଗେ? ନା। ଛୋଟ୍ ଅଛ ବୋଲି ମାନେ ଏତେ ଦେ ଲୋକ୍, ବେଶୀ ଲୋକ୍ ହେଇଯାଇଥିବେ ବୋଲେ ଏନ୍ତା ଡର୍ ଡୁରା କେ ପହେଲା କେ ଲାଗିଲା? ନାଇଁ, ମତେ ଡର୍ ନାଇଁ ଲାଗେ। ଯାହା ହଉ, ବହୁତ ଧନ୍ୟବାଦ। ମାନେ ଜୋସ୍, ଇଟା ସଙ୍ଗୀତ ଜୋସ୍ ପହେଲା ହଉଛେ ଶକ୍ତି, ପହେଲା ଆମର୍ ଷ୍ଟ୍ରଙ୍ଗ ହେବାର କଥା ଯେ ମୁଇଁ ଇଟା ଏନ୍ତା କରମି, ଆରୁ ପଛକେ ଘୁଚିବାର ନାଇଁନ। କିଛି ଆଚିଭ୍ କରମି, ବୁଝିପାରିଲେ କି ନାଇଁ? ଠିକ୍ ଅଛେ, ବହୁତ ବଢ଼ିଆ। ଆଉ ଗୁଟେ ଲାଷ୍ଟ ଗୁଟେ ଆମେ ଗୀତଟେ ଝଲକଟେ ଦେମା, ଆମ ପ୍ରୋଗ୍ରାମକେ ବନ୍ଦ କର୍ମା। ଠିକ୍ ହେ? ଠିକ୍ ଅଛେ, ଆଉ କେନ୍ଟା ଗୁଟେ ଶୁନ। ରୁମକୁ ଝୁମା ଝୁମକୁ ଝୁମା ମୋର୍ କାଲିଆ ସୁନା, ଯଶୋମତୀର୍ ଗେହ୍ଲା ପିଲା ରାଏ ତାଙ୍କର୍ ମନା। ରୁମକୁ ଝୁମା ଝୁମକୁ ଝୁମା ମୋର୍ କାଲିଆ ସୁନା, ଯଶୋମତୀର୍ ଗେହ୍ଲା ପିଲା ରାଏ ତାଙ୍କର୍ ମନା। ଅଗଲା ପିଲା ଚଗଲା ପିଲା, ଅଗଲା ପିଲା ଚଗଲା ପିଲା, ଭାରି କଥା ସୁନା ରେ ମୋର୍ ମୁଲକି ହସି। ବଜେଇ ଦେସି ସେ ବଏଁସି ରେ ମୋର୍ ମୁଲକି ହସି। ବଜେଇ ଦେସି ସେ ବଏଁସି ରେ ମୋର୍ ମୁଲକି ହସି। ବହୁତ ବହୁତ ସୁନ୍ଦର, ବହୁତ ମିଠା ଭଏସ୍। ଦେଖୁନ୍ ଆଜ୍ଞା, ତାକର୍ ନାଁ କାଣା କି ତୁମର୍? ଦେବଯାନୀ ସାହୁ। ଦେବଯାନୀ ସାହୁ। ଆପଣମାନେ ଯଦି ପାରାୟଣ ପ୍ରୋଗ୍ରାମ କି ଭଜନ ପ୍ରୋଗ୍ରାମ, ଯେକୌଣସି ପ୍ରୋଗ୍ରାମ ଯଦି ଆପଣ କଣ୍ଟାକ୍ଟ କରବାର୍ ଲାଗି ଚାହୁଁଛନ୍ ବୋଇଲେ ଆମ ସାଙ୍ଗେ ଯୋଗାଯୋଗ କରୁନ୍। ଆଉ ତାହାକୁ ହଉଛି ସେମାନେ ସିଲାଟିର। ଆଉ ଆପଣମାନଙ୍କୁ ଅନୁରୋଧ, ଆପଣମାନେ ଆମର ଏଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆର୍ ଆପଣଙ୍କର ବହୁତ ସପୋର୍ଟ ଦରକାର। ନମସ୍କାର। ସୀତାରାମ।